ཡ་ཇུ། ཏེ་ལྷན་རྒྱས་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡིན། ཏེ་ནེ་ད་རྗེ་བཙུན་མི་ལ་རས་པའི་རྣམ་ཐར་མུ་མཐུད་དེ་འོ་ང་དང་ཞུ་ཅེས་ཨིན་ནོག། ཏེ་སོང་པ་སང་ད་དེ་རིང་དམིགས་བསལ་ལས་ཏེ་ནེ་དྲུག་པའི་ཚེས་4་བདག་ཅག་གི་སྟོན་པ་ཡང་དག་པར་རྫོགས་པའི་སངས་རྒྱས་བཅོམ་ལྡན་འདས་སི་ཆོས་ཀྱི་འཁོར་ལོ་གོ་མ་བསྐོར་ར་མཛད་ཅེས་སི་ཏེ་ནེ་དུས་ཆེན་ཁྱད་པར་ཅན་ཏེ་སོང་པ་སང་ཏེ་ནེ་དམིགས་བསལ་ལས་ང་དང་ཏེ་ནེ་དགེ་བ་གུན་དགེ་བ་བཅོས་ན་དགེ་བ་འགྱུར་ཆེ་བ། སྡིག་པ་བཅོས་ན་སྡིག་པ་འགྱུར་ཆེ་བ་ཡོད་པ་སང་འོ་ཏེ་ནེ་ང་དང་གོ་མ་ཏེ་ནེ་ང་དང་སྤྱི་བཏང་ནེ་ད་འོ་དགེ་སྒྲུབ་སྡིག་སྤོང་ལ་དེ་རིང་ལྷག་པར་དུ་བརྩོན་ཅེས། ད་དམིགས་བསལ་ལས་ང་དང་ཆོས་ཏེ་ཟུག་ཅང་བཅོ་མ་ཐུབ་ན་ཡང་ཏེ་ནེ་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཅེས་བཤད་ཅེས་ད་ཏེ་གུན་སང་ལྷག་ས་ཞིག་ཅང་མེད་ཀྱག། ཏེ་སོང་པ་སང་འོ་ད་ཡི་གུན་ཉན་ཅེས་ཨིན་འགྲོ་བཤད་ཅེས་ཨིན་འགྲོ། ཏེ་ཟེར་ན་ང་དང་ད་ཀུན་སློང་འོ་ཏེ་རྣམ་པར་དག་པ་ཞིག་ཆ་ཐུབ་ན་ཏེ་ནེ་མ་སང་ཏེ་ནེ་དགེ་བ་ལྷག་པར་དུ་ཏེ་ནེ་དགེ་བ་རྒྱ་ཆེན་མོ་བསགས་ཅེས་ཡོད་པ་སང་ཏེ་ནེ་ཡང་མདང་གཙོ་བོ་ཏེ་ནེ་སྐྱབས་འགྲོ་གོ་མ་སྐྱབས་འགྲོ་ཐུགས་བསམ་གསལ། འོ་ད་ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ་ཏེ་ནེ་སངས་རྒྱས་ཀྱི་གོ་འཕང་མ་ཐོབ་བར་དུ་ཏེ་ནེ་ངེད་ཅག་སྐྱབས་བཅོལ་ལ་ཏེ་ནེ་ངེད་ཀྱི་ཐུགས་རྗེས་གཟིགས། འོ་བྱིན་གྱིས་བརླབ་པར་མཛད་དུ་གསོལ། སྐྱབས་སུ་མཆི་ཟེར་ཏེ་འོ་ཏེ་ཟུག་གི་ཏེ་ནེ་གསོལ་བ་སྨོན་ལམ་བཏབ་པ་མཛད། ཏེ་ནེ་ཏེའི་སྟེང་ནེ་ད་སེམས་བསྐྱེད་འོ་ཏེ་མཛད་ཅེས་ཨིན་ནོག། ཏེ་ཐུགས་བསམ་གསལ་ཅེས་ཨིན་ནོག། ཏེ་མཛད་པ་སང་ཏེ་ནེ་ངས་འོ་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་ཅེས་གཙོས་པའི་ཏེ་ནེ་དགེ་བ་ཅི་དང་ཅི་ཞིག་བསགས་ན་ཡང་ཏེ་ནེ་ང་དང་འགྲོ་བ་སེམས་ཅན་ཐམས་ཅད་ལ་ཕན་ཅེས་སི་ཕི་ཡ་ཏེ་ནེ་ང་རྫོགས་པའི་སངས་རྒྱས་སི་གོ་འཕང་ཐོབ་པ་ཅིག་འགྱུར་བར་ཤོག་བསམ་སྟེ་འོ་ད་ཏེ་ཟུག་གི་ཐུགས་བསམ་ཞིག་གསལ་ལ་མཛད་རོགས། ཡ་ཇུ། ཏེ་ནེ་ད་སྐྱབས་འགྲོ་དང་སེམས་བསྐྱེད་འོ་གཉིས་ཀའི་རྩིས་ཟིན་པའི་ཐོག་ནེ་ཏེ་ནེ་ང་དང་ད་བཤད་ཅེས་དང་ཉན་ཅེས་སི་འོ་ད་རིམ་པ་བོ་འགོ་བཙུགས་ན་ཏེ་ནེ་ད་མདང་ཅི་གསུངས་ཀྱག་ཞུ་ན་མདོར་བསྡུས་ཤིག་ཞུ་ན་མདང་ཏེ་བོ་མདང་ད་རྗེ་བཙུན་རས་ཆུང་པས་ཞུས་ཀྱག་མི་ལ་རས་པ་ཏེ་ཉེ་རང་ད་དང་པོ་ལས་ནག་པོ་མང་པོ་མཛད་པིན་གསུང་བ་རག་པ་ཏེ་ཅི་ཞིག་མཛད་པིན་ཞུས་ཀྱག། འོ་ད་ཏེ་མཐུ་དང་སེ་ར་མང་པོ་བཏང་སྟེ་ཏེ་སྡིག་པ་མང་པོ་བསགས་པ་སང་འོ་ཏེ་ད་ཏེ་ཨིན་ན་གསུངས་ཀྱག། ཏེ་སོང་ཅིག་རས་ཆུང་པས་ད་མཐུ་དང་སེ་ར་ཏེ་ཟུག་གི་སྦྱང་ཆ་ཅེས་སི་ད་རྐྱེན་ག་ཟུག་གི་དྲག་ཞུས་ཀྱག། ཏེ་ཞུ་ཅིག་རྗེ་བཙུན་མི་ལ་རས་པས་ཏེ་ནེ་ཁོང་ད་སློབ་སྦྱོང་བཅོ་བ་སོང་སྟེ་ཡོད་པ་སང་ཏེ་ནེ་ཁོང་ད་སློབ་དཔོན་ཏེ་ཁོང་དགེ་རྒན་པོ་ཞག་ཞིག་ཏེ་ཡུལ་ལི་བག་སྟོན་ཞིག་ཡ་མགྲོན་ལ་འབོད་དེ་ཏེ་ནེ་ཁོང་ཞབས་ཕྱི་ངའང་སོང་པིན། ཏེ་ནེ་ཏེ་རུ་ད་ཆང་བླུག་མཁན་མང་པོ་སོང་པ་སང་ཆང་ང་ཞ་དཔོན་སློབ་གཉིས་ཀྱིས་ཆང་མང་པོ་འཐུངས་པ་སང་ཏེ་ནེ་ང་ཞ་གཉིས་ཀ་ར་རོས། ཏེ་ནེ་སློབ་དཔོན་ནི་ང་སྔོན་ལ་ཁྱིམ་མ་འོན་འཁོར་ཏེ་སོང་སོང་རག། ཏེ་ནེ་ཏེ་ཟ་ནེ་ཏེ་ནེ་ཁོང་ད་གླུ་ལེན་ཅེས་སི་འདོད་པ་ཞིག་སླེབས། ཏེ་ནེ་ཁོང་རྗེ་བཙུན་མི་ལ་རས་པས་ཁོང་གླུ་ལེན་ཅེས་ཡ་ཏེ་ནེ་གང་ལྟར་ལམ་མ་སྐྱོད་ཁན་ནི་ཇི་ལྟ་བ་ཏེ་ནེ་གླུ་ལེན་ཅེས་སྐྱོད་པ་སང་ཏེ་ནེ་ཁོང་ཏེ་ཁོང་རང་ཨ་མའི་ཁོང་རང་ངོ་ནེ་ཁང་པ་ད་འོ་ས་ཏེ་འགོར་ས་སླེབས་ཟ་ནེ་ཡང་ཏེ་ནེ་གླུ་བཏང་འཕྲོ་མ་ཆད་ད་གླུ་ས་ལེན་ཅེས་སྐྱོད་ཁན་ཇི་ལྟ་བ་ཏེ་གླུ་བཏང་ཁན་བོ་ཏེ་ནེ་ཨ་མའི་ཚོར། ཨ་མའི་ཚོར་ཅིག་ད་ཡི་སྐད་པོ་ཅི་ཨིན་པས་ངའི་བུ་ཚའི་སྐད་ཙོགས་ཤིག་རག། ཡིན་ན་ངའི་བུ་ཚ་དེ་ག་ནས་མ་འགྲོ། ང་ཞ་ཨ་མ་ཕྲུ་གུའི་སང་དེ་སྡུག་བསྔལ་ཆེ་ཞིག་ས་སྟེང་འདི་ག་མེད་ཀྱག། ཁོ་ད་ག་ནང་འགྲོ་མི་ལེན། ཡིན་ན་ད་སུ་ཡིན་ཅིག་ལྟ་ཆ་རྒྱག་བསམ་དུ་ཅིག་ལྟ་ཟ་ནས་དེ་ནི་རྗེ་བཙུན་མི་ལ་ཡིན་པ་ཁོང་ངིས་ཤེས། དེ་ནི་ཅི་ཨ་མ་འོ་ཚིག་པ་ཁོལ་ཏེ་དེ་ནི་ཅི་ཨ་མའི་ལག་པ་གཡོན་ལ་ཐལ་པ་གཡས་ལ་བེར་ཀ་ཞིག་ཁུར་ཏེ། དེ་ནི་རྗེ་བཙུན་མི་ལ་ས་སླེབས་ཏེ་ཁོག་ཐལ་ཏེ་གདོང་ང་བཏབ། དེ་ནི་བེར་ཀ་དེ་མགོ་ཁ་ཅིག་བརྒྱབ་སྟེ་དེ་ཨ་མའི་ད་ཟེར་རེ་ཚུགས། ཡབ་མི་ལ་ཤེས་རབ་རྒྱལ་མཚན་ད་ཁྱོད་ཨི་ཙོགས་སི་བུ་སོག་པོ་ཞིག་སྐྱེས་ཏེ་ཅི་མཐོང་ག་བ་ཟེར་ཏེ་ང་དེ་ཚོ་ཟེར་ནས་ཟེར་ནས་དེ་ནི་གང་ལྟར་ངུན་ངུན་ཅེ་དེ་ཨ་མ་དྲན་མེད་དུ་བརྒྱལ་སོང་ག་ནས་ཅི་ད། ཨ་མ་དྲན་མེད་དུ་བརྒྱལ། དེ་ནི་ནང་ནས་སྲིང་མོ་ཐོན་ཏེ་སླེབས་ཏེ་དེ་ནི་སྲིང་མོའང་ད་ཨ་ཅོ་ཅི་ཅོས་ཏེ་ཡིན་ཟེར་ཙོགས་ཟེར་ཏེ་དེ་ནི་འོ་ནས་ཨ་མ་ཏོ་སང་ད་ཨ་མ་ཏོ་སང་ཟེར་ཏེ་དེ་ནི་སྲིང་མོའང་ངུན་ཅེ་ད་ར་ཅི་ད་དེ་ནི་ཁོའང་ད་ཁོང་བདེན་བསམ་སྟེ་ཁོའང་དེ་ནི་ངུ་ཅེས་ཡོང་། མིག་ནས་མཆི་མ་མང་པོ་ཐོན་ཏེ་དེ་ནི་ཁོང་མིང་སྲིང་གཉིས་ཀ་དེ་ནི་ཨ་མ་འབོད་དིན་ཅེ་ཁོང་གཉིས་ཀ་ངུས། ད་ཨ་མ་ཨ་མ་ཟེར་ཅེ་གང་ལྟར་ཁོང་གཉིས་ཀ་ད་ཨ་མ་དྲན་མེད་དུ་བརྒྱལ་སོང་པ་སང་ཁོང་ཨ་མ་འབོད་དེ་ངུན་ཅེ་འདུག་ཀྱག། དེ་ཙེ་གི་དེ་ནི་ད་ཨ་མ་དྲན་པ་སོས་ཏེ་དེ་ནི་ཨ་མས་ཟེར་ཙོགས་ད་ང་ཏང་སང་དེ་ནི་སྡུག་བསྔལ་ཆེ་ཞིག་ང་ཏང་སང་སྡུག་པོ་ཞིག་ཨི་ས་སྟེང་ངི་ཀ་མེད་ཀྱག། ཁྱོ་བ་དེ་རུང་ཟུག་གླུ་འཐེན་ཅེས་སི་བསམ་བློ་ག་ཟུག་འཁོར། ང་ནི་མ་ནི་ང་ཏང་ཙུག་ཞིག་ཡོད་དེ་བསམ་བློ་བཏང་ཅིག་མ་ནི་སེམས་སྐྱོ་ཅེས་ཞིག་དང་མ་ནི་ངུ་ཅེས་ཞིག་མ་ནི་ཡོད་མེད་ར་ཟེར་ཏེ་དེ་ནི་ཅི་ཨ་མ་ངུ་ཅི་ད། དེ་ནི་རྗེ་བཙུན་མི་ལ་རས་པ་ཁོང་གསུམ་ཀ་གང་ལྟར་མ་ནི་ཧྲན་ཏེ་ངུས་ངུན་ཅེ་ཙེ་ཞིག་ལུས་ཀ་ནི་ཅི་འདུག། དེ་ནི་ད་རྗེ་བཙུན་མི་ལ་རས་པ་ཨ་མ་དེ་ཙམ་མ་ངུ་ད་དེ་ཙམ་སྡུག་བསྔལ་མ་བཅུག་ད་ཨ་མ་རང་ཅི་ཟེར་མཁན་ངས་བཅོ་ཡིན་ཟེར་བ། དེ་ནི་ཨ་མའང་ད་ཁྱོད་རང་མཐུ་ཞིག་བསླབ་པ་སོང་། མཐུ་ཞིག་བཏང་ན་མ་ནི་དེ་ནི་ང་ཏང་ཞང་ཅང་ཁོང་ན་འོ་ལན་ལོག་ཅེས་ཟེར་ཞང་ང་ཏང་ཅང་ནུས་པ་མི་རུག། ད་ཁྱོད་རང་མཐུ་ཞིག་བསླབ་པ་སོང་། མཐུ་ཞིག་མཐར་འཁྱོལ་དེ་ཚོ་ཞིག་བཅོས་ཏེ་ཤོག་ཟེར་ཀྱག། དེ་ནི་ཁོང་ཡང་འགྲིག་རག། དེ་ནི་ཨ་མ་རེ་ངས་རྒྱ་གུན་གྲ་སྒྲིག་བཅོས་ཟེར་ཀྱག། དེ་ནི་ཨ་མ་ཡང་རྒྱ་གུན་ཁོ་ཨ་མ་ཁོ་རང་ཡོད་ཀ་ནི་ཞིང་གུན་ཞིང་ཕེད་དེ་བཙོང་སྟེ་དེ་ནི་རྒྱ་གུན་གྲ་སྒྲིག་བཅོས། དེ་ནི་རྗེ་བཙུན་མི་ལ་ཁོང་ཡང་དེ་ནི་ཡ་ཏོ་ཁ་ཅིག་རྩ་ལ་སོང་། ཡ་ཏོ་རིག་རྩ་ལ་སོང་སྟེ་དེ་ནི་ཡ་ཏོ་ཁ་ཅིག་ཐུག་ཀྱག། དེ་ནི་ཁོང་མཉམ་པོ་ད་དབུས་གཙང་ཕྱོགས་སྐྱོད་ཀྱག། དེ་ནི་ལམ་ཕེད་ཚུགས་པ་ཨ་མ་སྐྱ་ལ་སླེབས་ཀྱག། དེ་ནི་ད་ལམ་ཕེད་ཅིག་དེ་ནི་ཁོང་ད་དེ་རུ་ཆང་དབང་ཆང་འཐུང་ཅེས་ཇ་འཐུང་ཅེས་ཙིག་བསྡད་པ་སང་། དེ་ནི་ཨ་མས་ཟེར་ཚུགས་ད། ང་ཏང་ཡང་ད་གནས་ལུགས་གནས་སྟངས་པོ་དག་ས་ཙུག་ཞིག་ཡོད། ད་ཁྱོད་རང་དེ་བསམ་བློ་བཏང་སྟེ་དེ་ནི་མཐུ་རྟགས་ཐོན་པ་ཞིག་བཅོས་ཏེ་ཡོང་། གལ་ཏེ་ཁྱོད་རང་མཐུ་རྟགས་མ་ཐོན་ན་ཁྱོད་རང་ཡུལ་ལ་ལོག་སྟེ་སླེབས་ན་ནི་ང་ཁྱོད་རའི་མདུན་ལ་ལྕེབས་ཏེ་ཤི་ཡིན། ཁྱོད་རའི་མདུན་ལ་ང་རང་མེད་བཅོ་ཧེ་དེ་རེ་ཟེར་ཏེ་དེ་ནི་གང་ལྟར་དམ་བཅའ་བཅོས་ཀྱག་ཨ་མའང་། དེ་ནི་ཁོང་ད་སོ་སོ་སོང་ཀྱག། ད་ཁོང་ད་ཐག་རིང་ཚུགས་པ་མ་མཐོང་ཚུགས་པ་ད་ཨ་མ་ཡུལ་ལ་ལོག་སྟེ་མ་ཆ་དེ་ནི་ད་འདུག་ཟེར་ཅི་ད་ད་ཁོང་གཉིས་མ་བུ་གཉིས་ཀ་ད་ཁོ་འབྲལ་མ་ཕོད་ད། དེ་ནི་ཨ་མ་བུ་གཅིག་མ་ནི་མེད། ད་ཁོང་གཉིས་སྟིང་ནའང་ད་གང་ལྟར་མ་ཐུག་ཅེས་ཟེར་གང་ལྟར་ཅིག་སེམས་མི་ཚོར་བ་ཚོགས་ཏེ་དེ་ཙམ་སླེབས་ཏེ་གཉིས་ཀ་དེ་ནི་འབྲལ་མ་ཕོད་ད། འོ་དེ་ཚོ་ཞིག་སོང་སྟེ། དེ་ནི་ཧ་ལམ་ཞིག་དེ་ནི་ཨ་མ་ཡུལ་ལ་ལོག་སྟེ་སོང་། ཨ་མ་ཡུལ་ལ་ལོག་སྟེ་ཆ་ཞིག་དེ་ནི་ཅི་ད་གང་ལྟར་ཡུལ་ལ་འོ་མྱང་ཚ་དཀར་རྒྱན་ནི་བུ་བོ་དེ་ནི་ད་མཐུ་བསླབ་པ་སོང་ཏོག་ཟེར་ཏེ་མ་ནི་སྐད་གྲགས་ཆེན་མོ་སོང་ག་ནི་ཅི་འདུག། དེ་ནི་ད་ཁོང་ན་དེ་ནི་དབུས་གཙང་ཕྱོགས་སོང་སྟེ་དེ་ནི་ད་ལམ་བར་ལ་ཁོང་གི་རྟ་དེའང་བཙོང་སྟེ་དེ་ནི་དེ་གསེར་མང་པོ་ཐོབ་མཁན་ཅིག་འདུག། དེ་ནི་ལམ་མ་དེ་ནི་གྲྭ་པ་མང་པོ་ཐུག་ཀྱག། གྲྭ་པ་མང་པོ་ཐུག་པ་སང་ཁོང་ན་ད་གང་འདིར་སྐད་ཆ་དྲིས་ཏེ་འོ་ཡི་དབུས་གཙང་ཕྱོགས་ནས་དེ་ནི་མཐུ་བ་མཁས་པ་སུ་ཞིག་ཡོད་ཀྱག་ཟེར་ཏེ་བཀའ་འདྲི་ཞུས་ཀྱག། དེ་ནི་དེ་གྲྭ་པ་ཞིག་འོ་དེ་ནི་ཡར་ཀླུང་སྐྱོར་པོ་གྲོང་ཟེར་ས་དེ་ནི་བླ་མ་གཉགས་གཡུང་སྟོན་ཁྲོ་རྒྱལ་ཟེར་མཁན་ཅིག་དེ་ཚོ་ཞིག་བཞུགས་སྟེ་ཀྱག། དེ་ནི་ཁོང་མཐུ་དང་དེ་བོ་ལ་མ་མཁས་པ་བཞུགས་སྟེ་ཀྱག་ཟེར་ཚུགས། དེ་ནི་ཁོང་འོ་ན་འོ་དེ་ཁོང་སྐུ་མདུན་ལ་བཅར་ཏེ་ཁོང་སྐུ་མདུན་ས་སྐྱོད་ཀྱག་ཅི་ལོ་ཟུག་རྗེ་བཙུན་མི་ལ་ཁོང་དེ་སྐུ་མདུན་ལ་སླེབས་ཏེ་དེ་ནི་ ཁོང་ང་དེ་ནི་ཕྱག་ཕུལ། དེ་ནི་ད་ཅི་དང་ཕྱག་རྟེན་བ་དེ་ད་ཁོང་མཛའ་བོ་ནི་རེ་རེ་ན་རེ་རེ་མ་ནི་ཕུལ་ཅེས་མེད་ཅི་ད་དེ་ནི་ཁོང་མ་ནི་གསེར་ཡོད་མཁན་གཡུ་དེ་ཨི་མན་པ་དེ་ནི་ལུས་ངག་ཡིད་གསུམ་ཉེ་རང་ཕུལ་ཡིན། དེ་ནི་ང་ད་ཡུལ་མི་ཁྱིམ་མཚེས་ཧ་གོ་ནི་ཁོང་ནི་སྡུག་པོ་ཧྲན་ཏེ་བཏང་སེ་ཁོང་ནི་ལན་ལོག་ཅེས་ཟེར་བའི་མཐུ་དེ་ནི་མཐིལ་ཕྱིན་པ་ཞིག་དྲག་པོ་ཞིག་དེ་ནི་གསོལ་རོགས་མཛད་ཟེར་ཏེ་ཞུས་ཀྱག། བླ་མ་ཡང་ད་ཁྱོད་རང་ཟེར་མཁན་བདེན་པ་འདུག་ག་མི་འདུག་ངས་སྟིང་ནས་བརྟག་དཔྱད་བཅོ་ཡིན་ཟེར་ཏེ་དེ་ནི་གང་ལྟར་ལོ་གཅིག་ཙམ་སོང་ཁོང་ད་བུད་སོང་ཀྱག། ལོ་གཅིག་ཙམ་སོང་ཆ་ནང་དེ་ནི་ཅང་མཐུ་མ་དྲག་པོ་ཞིག་ནི་མ་ལབ་ཀྱག། མཐུ་ཆ་ང་ཆུང་ངུ་དེ་ཚོ་ཞིག་ལབ། དེ་ནི་ཆོ་ག་ཅ་ནི་ན་ཁ་ཅིག་ལབ་པ་སང་དེ་ནི་ད་ཁོང་ཡ་ཏོ་མཛའ་བོ་གུན་ནི་ད་ལོག་སྟེ་ཆ་ཅེས་བཅོ་ཡ་ཀྱག། དེ་ནི་ཁོང་ད་མ་ནི་ཡིད་མ་ཚིམ་པ་སང་ད་ང་ནི་ལོག་སྟེ་ཆ་མེད། འོ་ད་ཁྱེད་ཅག་ནི་ལོག་སྟེ་ཆ་ནང་སོང་ཟེར་བ་སང་དེ་ནི་ད་ཁོང་ལོག་སྟེ་ཆ་ཅེས་བཅོས་པ་སང་དེ་ནི་བླ་མས་ཁོང་ན་གོས་སོ་མ་རེ་རེ་བཙེམས་ཏེ་སལ་ལ་མཛད་ཀྱག། དེ་ནི་ཁོང་ན་ད་གོས་སོ་མ་དེ་གོན་ཏེ་ཆ་ཀྱག། དེ་ནི་རྗེ་བཙུན་མི་ལ་ཁོང་དེ་ནི་བླ་མའི་སལ་མཁན་ནི་གོས་སོ་མ་དེ་བོ་གོན་ཏེ་དེ་ནི་མཛའ་བོ་ད་ལམ་ཕེད་ཚུགས་པ་ཧ་ལམ་ཞིག་ཚུགས་པ་སྐྱེལ་ལ་སོང་ཀྱག། དེ་ནི་སྐྱེལ་ཏེ་ད་ཁྱོད་རང་གུ་ལེ་སོང་ཨེ་ཟེར་ཏེ་དེ་ནི་ཁོང་ཡང་སྐྱར་བླ་མའི་སྐུ་མདུན་ལོག་སྟེ་སྐྱོད་ཀྱག། འོ་ད་ཡིན་དང་ཡིད་ཚུགས་པ་སོང་སྟེ་ནོག་པ། ད་ཡིན་ནི་མ་དེ་རིང་སོ་མ་ཡིན་ནོག་ཡ་ལེ། ད་ཁོང་སྐྱེལ་ཏེ་དེ་ནི་ཁོང་ད་ཡང་སྐྱར་འོ་བླ་མའི་སྐུ་མདུན་ལོག་སྟེ་སྐྱོད་ཀྱག། ད་ལོག་སྟེ་སྐྱོད་ཟེར་ནས་ད་ལམ་མ་ཁོ་ཅི་རྟ་དང་བོང་བུའི་ན་ཟུག་ཅི་ཡ་ཙོགས་བ་ལང་ཅི་ཡ་ཙོགས་ད་ཁྱི་ཟེར་ཙོགས་ལུད་ཙོགས་ད་མདོར་ན་དེ་ཙོགས་ཚང་མ་མཐུན་ཅེས་སྐྱོད་པ་སང་དེ་ནི་ཁོང་ཅི་ལོ་ཐུ་བ་གང་ཙོགས་ཤིག་དེ་ཚོ་ཡོད་ལུད་ད་ཅི་ཡ་ཙོགས་དེ་ཚོ་ཉེ་ཙོགས་ཐོབ་ཀ། དེ་ཐོབ་མཁན་ངོ་དེ་ནི་བླ་མའི་ཞིང་ཞིག་ཡོད་ཅེས་འདུག། བླ་མའི་ཞིང་ཞིག་ཡོད་ཅེས་འདུག། དེ་ཞིང་དེ་ས་བྲུས་ཏེ་དེ་ནི་དེ་ས་ན་ཁོང་སྦས་ཏེ་བོར་མཁན་ཅིག་འདུག། དེ་སྦས་ཏེ་བོར་མཁན་པོ་བླ་མ་ཁ་ཐོག་གཟིམ་ཁང་ཁ་ཐོག་ནས་བཞུགས་ཏེ་ཅི་འདུག། དེ་བླ་མའི་ཁོང་དེ་ཚོ་ཅོ་གང་ལྟར་མཐོང་ཀྱག་བླ་མས། བླ་མས་གཟིགས་པ་སང་དེ་ནི་གྲྭ་པ་དེ་ད་བླ་མའི་སྐུ་མདུན་ལ་གྲྭ་པ་ཁ་ཅིག་ཡོད་ཅེས་འདུག། དེ་འོ་ན་གསུངས་པ་ཅིག་བླ་མས། ང་དེ་ནི་སློབ་མ་ཨི་སང་སྔན་ལ་དེ་ནི་སློབ་མ་མང་པོ་ཞིག་སླེབས་པ་ཡིན་ན་ཡང་མ་གི་ཐོས་པ་དགའ་སང་དེ་ནི་ཤ་ཚ་ཞིག་ཐོས་པ་དགའ་སང་སྙིང་རྗེ་སློབ་མ་ཞིག་ད་ཚུགས་པ་མ་ཡོང་མ་འོངས་པ་ཡང་ག་ནས་འོང་ཅི་མི་རུང་གསུངས་ཀྱག། ད་ཁོ་དེ་རིང་སྔ་ཐོག་ག་དེ་ནི་ང་ས་ཟུག་ཆ་ཟ་ནི་ཁམས་བདེ་ཞུ་བ་མ་འོངས་པ་ཕལ་ཆེར་ཁོ་ལོག་སྟེ་འོང་ཅི་ཟེར་ད་ཁོ་བཏགས་ཡིན་ཅི་འདུག། ཁོ་གོ་མ་ང་ས་སླེབས་ཟ་ན་ཡང་དེ་ནི་ཁོ་ཡུལ་མི་ཁྱིམ་མཚེས་དེ་ནི་ཨ་ཁུ་ཨ་ནེ་དེ་ཚོ་ཡོད་མ་ནི་སྡུག་པོ་བཏང་མཁན་མང་པོ་ཡོད་པ་སང་དེ་ནི་མཐུ་རྒྱལ་ལ་ཞིག་གསོལ་རོགས་མཛད། ལུས་ངག་ཡིད་གསུམ་ཡང་ཕུལ་ཟེར་མཁན་དེ་ཚོ་ཞིག་དེ་ཚོ་ཟེར་རག། ཁོ་ཙོགས་སུ་ལེན་པ་མ་ནི་སུ་ཧང་ཅི་མི་རུང་ཟེར། ད་ཁོ་ཟེར་མཁན་དེ་འོ་བདེན་པ་ཡིན་ན་ནི་མ་ནི་མཐུ་ཞིག་མ་བཏང་ན་ཁོ་མཐུ་ཞིག་མ་ལབ་ན་དེ་ནི་མ་ནི་སྙིང་རྗེ་ཅིག་འདུག་ཟེར་ཏེ་ད་དེ་གྲྭ་པ་ནི་གསུང་མཁན་ནི་ཇི་ལྟར་དེ་ནི་གྲྭ་པ་ཞིག་གིས་ད་འོ་དེ་བླ་མའི་གསུང་མཁན་དེ་གང་ལྟར་ཐོས་པ་དགའ་ས་ཡོངས་ཏེ་དེ་ཟེར་ཅི་ད་བླ་མའི་འོ་ཟུག་འོ་ཟུག་གསུངས་འདུག་ཟེར་བ་སང་དེ་ནི་ཐོས་པ་དགའ་རྗེ་བཙུན་མི་ལ་རས་པ་ཁོང་དེ་ནི་མ་ནི་ཐུགས་ཐད་དེ་ད་ཡིན་ན་བླ་མའི་ཅིག་སལ་ཅེས་ཡིན་ཅི་འདུག་ག་ན་མཐུ་རྒྱལ་ལ་ཞིག་སལ་ཅེས་ཡིན་ཅི་འདུག་བསམ་སྟེ་དེ་ནི་བླ་མའི་འོ་དྲུང་ང་ཁོང་བཅར་ཀྱག། ཡང་བླ་མའི་དྲུང་ང་སོང་སྟེ་དེ་ནི་བླ་མ་ཕྱག་ཕུལ་ཏེ་དེ་ནི་བླ་མའི་བླ་མའི་གསུང་བ་ཚོ་ཁྱོད་ལོག་སྟེ་མི་ཆ་ཅི་ཡིན་ལོག་སྟེ་ཅི་མ་སོང་པས་གསུངས་ཀྱག། དེ་ནི་ཁོང་ཡང་ད་བླ་མ་ཁོང་རང་ཡང་དེ་ནི་ད་ཅི་ང་ལ་སལ་མཁན་ནི་ད་གོས་སོ་མ་ཞིག་བཏེགས་པ་དེ་ཡང་བསྐྱར་བླ་མ་ཁོང་རང་ཕུལ་ཏེ་དེ་ནི་ཕྱག་ཕུལ་ཏེ་དེ་ནི་ཞབས་སྤྱི་བོར་བླངས་ཏེ་དེ་ནི་ཞུས་ཀྱག། ད་བླ་མ་རིན་པོ་ཆེ་ང་ནི་དེ་ནི་ང་ཞ་ཨ་མ་ཕྲུ་གུ་གསུམ་ཡོད། དེ་ནི་དེ་ཡ་དེ་ནི་ཨ་ཁུ་དང་ཨ་ནེ་གཉིས་སི་ནོར་ཚང་མ་འཕྲོག། དེ་ནི་སྡུག་པོ་ཧྲན་ཏེ་བཏང་། དེ་ཙམ་མ་ཡིན་པ་ཡུལ་མི་ཁྱིམ་མཚེས་འོ་མང་པོ་ཞིག་ཡང་ཡོད་ང་ཞ་སྡུག་པོ་བཏང་མཁན། འོ་དེ་སོང་པ་སང་ད་དེ་ཀུན་ལ་ལན་ཞིག་བཏང་ཅེས་སི་ཕི་ཡ་གཞན་ང་ཞ་ཅང་རྒྱུ་ནོར་དཔལ་འབྱོར་ཟེར་འདུག་ད་དེ་ཚོའི་སྒོ་ནས་ འོ་ལན་ལོག་ཐུབ་ཅེས་ཤིག་ཅང་མེད། དེ་སོང་པ་སང་ད་ང་ཨ་མི་ཐུ་ལ་བ་ཨི་ཁ་བཏང་སྟེ་ཡིན། དེ་སོང་པ་སང་ད་ངས་ཨི་ཁ་ནས་ཐུ་ཡི་རྟགས་མ་ཐོན་ན་དེ་ནི་ང་ཡུལ་ལ་ལོག་སྟེ་ཆ་ན་ནི་དེ་ནི་ཨ་མ་ངའི་མདུན་ལ་ལྕེབས་ཏེ་ཤི་ཅེས་ཡོད། ངའི་མདུན་ལ་རང་མེད་ཅོ་ཅེས་ཡོད། དེ་སོང་པ་སང་ང་ལོག་སྟེ་མ་སོང་པིན། དེ་སོང་པ་སང་ད་ཉེ་རང་ཐུ་མཐིལ་ཕྱིན་པ་ཞིག་ཐུ་དྲག་པོ་ཞིག་རྟགས་ཐོན་པ་ཞིག་ཉེ་རང་ནང་ཉེ་རང་ས་དྲུག་ད་ཟེར་ཏེ་ཞུ་བ་ཕུལ་ཕུལ་ཡིན་ཅེས་གང་ལྟར་ཁོང་ངུས་ཀྱག་རྗེ་བཙུན་མི་ལ། དེ་ནི་ངུ་ཡིན་ཅེས་འོ་ཟུག་ཞུས་པ་སང་ད་ཁྱོད་ལ་ཁྱོད་རང་དེ་ནི་ཡུལ་མི་ཁྱིམ་མཚེས་སྡུག་པོ་བཏང་ཟེར་ཏེ་སྡུག་པོ་ག་ཟུག་ཞིག་བཏང་ཟེར་ཏེ་ཁོང་བླ་མས་དྲི་བ་སལ་ཀྱག། དེ་ནི་ཁོང་ད་གོ་མ་ནས་རྒྱས་པ་མཛད་དེ་ཤེས་རབ་མཛད་མཁན་ཅིག་འདུག། ད་ཡབ་མི་ལ་ཤེས་རབ་རྒྱལ་མཚན་སྐུ་གཤེགས་ཚུལ། དེ་ནི་དེ་ཟ་ནས་ད་དེའི་ནོར་ཀུན་བཅོལ་ཚུལ། དེའི་སྟེང་ནས་ཁོང་འཕྲོག་ཚུལ། དེའི་སྟེང་ནས་ཁོང་སྡུག་པོ་བཏང་ཚུལ། ད་དེ་ཀུན་རྒྱས་པ་ཞུས་པ་སང་དེ་ནི་བླ་མ་ཡང་མ་ནི་མིག་ནས་མཆི་མ་བཏོན་ནས་བཞུགས་ས་ཅི་ད། ད་ཁྱོད་རང་དེ་ཟུག་ཡིན་ན་ནི་མ་ནི་ཧ་ཅང་མི་འོས་པ་ཞིག་ཁོང་ནས་བཅོས་ཏེ་རག། དེ་སོང་པ་སང་ཐུ་ད་ངས་བཏང་ན་ཆོག་ཅེས་འདུག་པ་ད། ཡང་ཁོ་སྟབས་བདེ་བ་ལ་བཅོས་ན་ཅང་ཕན་ཆེ་ཞིག་མེད་ཀྱག། དེ་སོང་པ་སང་གོ་མ་ངས་ཁྱོད་རང་ཟེར་མཁན་བདེན་པ་འདུག་ག་མི་འདུག་བརྟག་དཔྱད་ཅིག་བཅོ་ཡིན་གསུངས་ཀྱག། སྤྱིར་བཏང་ནི་ངའི་ང་ཡོད་མཁན་ནི་ཐུ་ཨི་ཕི་ཡ་དེ་ནས་སྟོད་མངའ་རིས་སྐོར་གསུམ་ནི་གསེར་གཡུ་བརྒྱ་འབུལ་སྟོང་འབུལ་དེ་ཚོ་བྱུང་བ། སྨད་མདོ་ཁམས་སྒང་གསུམ་ནས་དེ་ནས་བྱ་གཟིགས་དང་གོས་དར་བརྒྱ་འབུལ་སྟོང་འབུལ་བྱུང་བ། དེ་ནས་ཙོགས་བར་དབུས་གཙང་རུ་བཞི་ནས་དེ་ནས་སྣམ་ཕྲུག་དང་མར་ནས་འོ་དེ་ཀུན་བརྒྱ་འབུལ་སྟོང་འབུལ་བྱུང་བ། དེ་ནས་ཙོགས་བྱར་དྭགས་ཀོང་གསུམ་ནས་དེ་ནས་མཛོ་དང་དེ་ནས་གནག་ལུག་ལ་སོགས་པ་འོ་དེ་ཚོ་བརྒྱ་འབུལ་སྟོང་འབུལ་བྱུང་བ། ཡིན་ན་ཡང་དག་ས་ཚོགས་པ་ལུས་ངག་ཡིད་གསུམ་འབུལ་ཟེར་མཁན་ཁྱོད་རང་མ་ནི་མ་བྱུང་། དེ་སོང་པ་སང་ད་ཁྱོད་རང་ཟེར་མཁན་བདེན་པ་འདུག་ག་མི་འདུག་ངས་མགྱོགས་པ་བརྟག་དཔྱད་བཅོས་ཏེ་དེ་ནས་ངས་ཁྱོད་རང་བདེན་པ་ཡོད་ན་ངས་ཁྱོད་རང་ཐུ་ཨ་ཟུག་བཅོས་ནི་གསུངས་ཀྱག། དེ་ནས་དེ་ཟ་ནས་ད་ངོ་དེ་བླ་མ་ཁོང་ད་གྲྭ་པ་སློབ་མ་ཞིག་ཡོད་ཅིག་ད་གྲྭ་པ་ཞིག་གྲྭ་པ་དེ་རྐང་མགྱོགས་སྒྲུབ་མཁན་ཅིག། རྐང་མགྱོགས་ཟེར་ན་ད་གང་ལྟར་རྟ་ཡི་སང་མགྱོགས་ག་མགྱོགས་ཐུབ་མཁན་ཅིག། ཤུགས་ཟེར་ན་གླང་པོ་ཆེ་སང་ཤུགས་ཆེ་ཞིག་དེ་ཚོ་གི་གྲྭ་པ་སྟོབས་ཆེན་ཞིག་ཡོད་ཅིག་འདུག་བ། དེ་ནས་དེ་བླ་མས་འོ་ཐོས་པ་དགའ་ཡུལ་ལ་སོང་སྟེ་ཐོས་པ་དགའ་ཟེར་མཁན་ནོ་བདེན་པ་འདུག་ག་མི་འདུག་ལྟ་སྟེ་ཡོང་ཟེར་ཀྱག། དེ་ནས་འོ་དེ་གྲྭ་པའང་མགྱོགས་པ་སོང་སྟེ་མགྱོགས་པ་ལོག་སྟེ་སླེབས་ཀྱག། དེ་ནས་ཁོ་བླ་མ་ཞུས་ཀྱག། འོ་བླ་མ་རིན་པོ་ཆེ་ཐོས་པ་དགའ་ཟེར་མཁན་བདེན་པ་འདུག། མ་ནི་ཐུ་མ་ནི་གནང་དགོས་ཤེས་འདུག། ཁོ་མ་བདེན་པ་རང་འདུག་ཟེར་ཏེ་ཞུས་ཀྱག། དེ་ནས་བླ་མའང་ད་ངས་ཁྱོད་རང་དང་པོ་ནས་ཅིག་ཐུ་དེ་ཁྱོད་རང་ལབ་བཏང་ན་དེ་ཁྱེད་ཡང་མན་མཁན་ཅིག་བཅོས་ན་བསམ་སྟེ་ང་ཐེ་ཚོམ་དོགས་པ་ཡོད་པིན། ད་ཁྱོད་རང་བདེན་པ་ཡོད་ན་ད་ཁྱོད་རང་བདེན་པ་ཡོད་ཅེས་འདུག། ཁྱོད་རང་དེ་ཟེར་མཁན་བདེན་པ་ཡོད་ཅེས་འདུག། དེ་སོང་པ་སང་ད་ངས་ཁྱོད་རང་ཐུ་ལབ་ཅེས་སི་ཕི་ཡ་ཁྱོད་རང་བླ་མ་གཞན་མ་ཞིག་ས་ལམ་བཅུག་ཡིན། འོ་ད་ཐུ་ལབ་པ་གང་ལྟར་བླ་མ་གཞན་མ་ཞིག་ས་ཁྱོད་རང་ཆ་དགོས་ས་ནོག་ཟེར་ཚུགས་ཅི་ཟེར་ན་ད་ཁོང་ང་ཐུ་བཟའ་བཏུང་དམར་ནག་ཟེར་མཁན་ཅིག་དང་ཧུང་ཤི་ཕ་རྒྱལ་ཟེར་མཁན་ཅིག་ད་གང་ལྟར་དེ་ཚོ་ཞིག་ཐུ་ཞིག་ཡོད་པིན། དེ་ཐུ་བོ་དེ་ནི་ཁོང་གཙང་རོང་ངི་དེ་ནི་གནུབས་ཁུ་ལུང་ཟེར་ས་དེ་ཡུལ་ན་བཞུགས་སེ་ཡོད་མཁན་ནི་བླ་མ་ཁུ་ལུང་པ་ཡོན་ཏན་རྒྱ་མཚོ་ཟེར་མཁན་ནི་རྙིང་མ་བའི་བླ་མ་ཞིག་ཡོད་ཀྱག། དེ་ཁོང་སྨན་པ་མཁས་པ་ཡང་ཡིན་ནོག། དེ་ནི་སྔགས་ཀྱི་ནུས་པ་ཡང་དེ་ནི་མཁས་པ་སྔགས་ཤེས་མཁན་དེ་ཚོ་ཞིག་བཞུགས་སེ་ཡོད་ཀྱག། འོ་ཁོང་ཐུ་ཁོང་ང་བཏང་སྟེ་ཡོད། དེ་ནས་གནུབས་ཁུ་ལུང་པ་ཡོན་ཏན་རྒྱ་མཚོ་ཁོང་ང་ཡོད་མཁན་ནི་ད་སེར་བ་མཛུབ་ཁྲིད་མཐོང་པ་དེ་ཟུག་ཞིག་ཡོད་ཀྱག་པ་དེ་ཁོང་ང་ལ་སལ་ཏེ། དེ་ནས་ང་ས་ད་གང་ལྟར་ང་ཞ་གཉིས་ཀ་མ་མཛའ་བོ་བཅོས་ཏེ་ང་ས་དེ་ནས་ཐུ་ལབ་པ་ཡོང་མཁན་ནི་སློབ་མ་གུན་དེ་ནས་ཁོ་ས་ ལམ་བཅུག་ག་ཏེ་ནེ་ཁོང་ས་སེ་ར་ལྷབ་པ་ཡོང་ཁན་ནོ་ང་ས་ལམ་བཅུག་སྟེ་ང་ཉེ་ཞའི་འོ་དོ་གི་ཏེ་རྣམ་ཐར་ཅོ་ཨ་གསུངས་ཀྱག། ཏེ་སོང་པ་སང་ད་ཁྱོད་རང་ཡང་བླ་མ་ཁུ་ལུང་པ་ཅི་རོ་ཡོན་ཏན་རྒྱ་མཚོ་ཁོང་སྐུ་མདུན་ལ་ཆ་ཅེས་ཅོས། ངའི་བུ་ཆེ་ཏེ་ཡང་ཁྱོད་རང་མཉམ་པོ་མཐུ་ལྷབ་པ་ལམ་བཅུག་ག་འོ་ཁོ་ཁྱེད་ཡིན་སེ་མཉམ་པོ་སོང་གསུངས་ཀྱག། ཏེ་ནེ་ཁོང་རང་ཏེ་ནེ་སྲས་ཆེ་བ་འོ་ཏེ་མཚན་ལ་དར་མ་དབང་ཕྱུག་ཞུ་བ་ཅིག་འདུག། འོ་དར་མ་དབང་ཕྱུག་ཁོང་གཉིས་ཀ་བླ་མ་ཁོང་རང་ཡང་རྒྱགས་རིག་སྟེ་ཏེ་ནེ་རྒྱགས་དང་འབུལ་བ་འོང་རིག་སྟེ་གང་ལྟར་བླ་མ་ཁུ་ལུང་པ་ཡོན་ཏན་རྒྱ་མཚོ་ས་ཏེ་ལམ་བཅུག་ཁན་ཅིག་འདུག། ཏེ་ནེ་ཁོང་གཉིས་ཀ་ད་བླ་མ་ཁུ་ལུང་པ་ཡོན་ཏན་རྒྱ་མཚོའི་སྐུ་མདུན་ལ་སོང་སྟེ་ཏེ་ནེ་བླ་མ་ནུབ་ཕྱོགས་པ་ཁོང་གཉིས་ཀྱིས་མཇལ་ཏེ་ཏེ་ནེ་ད་གང་ལྟར་འབུལ་བ་ཅི་ཡོད་ན་ཏེ་འོ་ཕུལ་ཏེ་ཏེ་ནེ་བླ་མའི་ཏེ་སར་ཁ་ནེ་ད་ཡི་གེ་འོ་ཅི་འདུག་ཏེ་འོ་ཕུལ་ཏེ་ཏེ་ནེ་རྒྱུ་མཚན་ལོ་རྒྱུས་ད་ཁོང་ལ་ཏེ་འདུག་ཐོང་ཁན་ནི་ལོ་རྒྱུས་འོ་རྒྱས་པ་ཅོས་ཏེ་ཞུས་པ་སང་ཏེ་ནེ་བླ་མའི་གསུང་བ་ཚུགས། ད་འོ་བླ་མ་ཨ་ཟུག་གོ་ཅི་ལོ། ང་དང་ཏེ་ནེ་ཁོ་གཉིས་ཀ་ད་མཛའ་བོ་མ་དམ་པོ་ཡིན། ཏེ་སོང་པ་སང་ད་ཁོ་ཟེར་ཁན་ལ་མ་ཉན་ན་མི་འགྲིག། ཏེ་སོང་པ་སང་ངས་ཁྱེད་ཅག་གཉིས་ཀ་ཐུགས་སེ་གདམས་ངག་འོ་བཏང་ཆོག། ཏེ་སོང་པ་སང་ད་ཁྱེད་ཅག་གཉིས་ཀྱི་འོ་རི་མ་གི་ཞིག་ག་ཏེ་ནེ་ཁྱེད་ཅག་གཉིས་ཀྱི་སྒྲུབ་ཁང་ཞིག་བརྩིགས། ད་མཐུ་སྒྲུབ་ཅེས་སི་མཐུ་སྒྲུབ་དགོས་ས་ཅིག་འདུག་ཚང་མ་འདུག་སྟེ། འོ་ཏེ་སོང་པ་སང་ད་ཏེ་སྒྲུབ་ཁང་ཞིག་ཁྱེད་ཅག་གཉིས་ཀྱིས་བརྩིགས། ཏེ་སྒྲུབ་ཁང་ཏེ་ཡང་ཏེ་ནེ་གཞན་མའི་གནོད་པ་སྐྱེལ་མི་ཐུབ་ཁན་ནི་སྒྲུབ་ཁང་འོ་ཏེ་ཟུག་ཞིག་བརྩིགས་གསུངས་ཀྱག། ཏེ་ནེ་ཏེ་ཟུག་གསུངས་པ་ཅིག་ཏེ་ནེ་ཁོང་གཉིས་ཀྱིས་འོ་ཐོག་རིམ་པ་གསུམ་ཡོད་པ་སྟེང་ཐོག་རིམ་པ་གཅིག་ཡོད་ཁན་ཅིག། ད་མཐའ་མ་འོ་ན་ཏེ་ནེ་ཕ་བོང་ཏེ་ནེ་གཡག་རོ་ཙམ་ཡོད་ཁན་གཡག་རོ་ཙམ་གྱི་ཏེ་ནེ་གང་ལྟར་བཀག་སྟེ་གཡག་རོ་ཙམ་ཏེ་ཟུག་ཆེན་མོ་བཀག་སྟེ་གང་ལྟར་མ་ནེ་བར་མེད་ཁན་ཅོས་ཏེ་གང་ལྟར་སྒྲུབ་ཁང་ཡང་སྒོ་དེ་གཞན་སུ་གིའང་ཧ་མི་གོ་ཅེས་ཅན་ཏེ་ཟུག་ཞིག་སྒྲུབ་ཁང་དམ་པོ་ཞིག་སྒྲུབ་ཁང་གསང་བ་ཞིག་ཅོས་ཏེ། ཏེ་ནེ་སུ་གང་གིའང་གནོད་པ་མི་ཐུབ་ཁན་ཅིག། འོ་ཏེ་ཟུག་ཞིག་སྒྲུབ་ཁང་མཛད་དེ་ཏེ་ནེ་ཁོང་གཉིས་ཀ་ད་མཐུ་ཡི་གདམས་ངག་སལ། ཏེ་ནེ་ཁོང་གཉིས་ཀའང་སྒྲུབ་པ་ཏེ་སྒྲུབ་ཁང་ཏེ་ན་སོང་སྟེ་ཏེ་ནེ་སྒྲུབ་པ་ཅོས་ཀྱག་ད་ཚང་མ་འདུག་སྟེ། ཏེ་ནེ་ཞག་བདུན་ཆ་ཅིག་ཏེ་ནེ་བླ་མ་སྒྲུབ་ཁང་མདུན་ལ་ཕེབས་ཏེ་ད་སྔན་མ་ཡིན་ན་ནི་ཞག་བདུན་ཙམ་ཞིག་སྒྲུབ་ན་ཆོག་ག་ཡོད་པིན་འགྲིག་ག་ཡོད་པིན། ད་ཁྱེད་ཅག་གཉིས་སའང་ཕལ་ཆེར་འགྲིག་ག་ཡོད་འགྲོ་གསུངས་ཚུགས། ཏེ་ནེ་རྗེ་བཙུན་མི་ལ་རས་པས་ངའི་མཐུ་དེ་མ་ནེ་ས་ཐག་རིང་མོའི་མཐུ་ཡིན་ན་ཏེ་སོང་པ་སང་ད་རུང་ཞག་བདུན་ང་སྒྲུབ་དགོས་ཤེས་རག་ཞུས་ཀྱག། ཏེ་ནེ་འོ་ན་ཁྲིག་རག་ཁྱེད་རང་སྒྲུབ་གསུངས་ཀྱག། ཏེ་ནེ་རྗེ་བཙུན་མི་ལ་རས་པས་ཡང་ཞག་བདུན་སྒྲུབ་པ། ཞག་ད་14་ཆ་ཅིག་འདུག། ད་14་ཕི་ཏོག་ཧ་ལམ་ཞིག་ག་ཡང་བླ་མ་ཕེབས་ཏེ་ད་དེ་རིང་ཕི་ཏོག་ག་ཁྱོད་རང་དཀྱིལ་འཁོར་རེ་ཐ་མ་མཐུ་ཡི་རྟགས་ཐོན་ཅེས་འོ་དེ་གསུངས་ཀྱག། ཏེ་ནེ་དེ་ཕི་ཏོག་ག་འོ་བཀའ་སྲུང་དམ་ཅན་དེ་གུན་ནི་ད་མི་སི་མགོ་35་དང་སྙིང་35་དམར་ཙེ་རེ་ཁུར་ཏེ་དེ་ཀ་སླེབས་ཀྱག་དཀྱིལ་འཁོར་ས། ཏེ་ནེ་ད་སྲུང་མ་ནེ་ཟེར་དུ་ཁ་སང་མདང་ནེ་ང་ཞ་ཅིག་བོ་ད་རག་པ་ད་བོ་ཅེས་པོ་ད་ཁྱེད་ཅག་དགོས་ཅེས་པོ་ཨི་དགོས་ཏེ་ཅི་འདུག་པ་ཡ་ཟེར་ཏེ་གང་ལྟར་འོ་དེ་མགོ་དང་སྙིང་ངོ་ཚང་མ་དཀྱིལ་འཁོར་མདུན་ལ་སྤུངས་ཀ་ནེ་ཅི་འདུག། དཀྱིལ་འཁོར་མདུན་ལ་སྤུངས་ཏེ་བོར་ཏེ། ཏེ་ནེ་ད་ཐོ་རེ་སྔ་ཐོག་ཙོགས་ཏེ་ཏེ་ནེ་བླ་མ་ཕེབས་ཏེ་ད་རུང་གཉིས་ལུས་ཏེ་འདུག་པ་དེ་གཉིས་ཅི་ཅོ་བོ་ར་སད་ཟེར་ཀྱག་མཐུ་བཏང་སྟེ། འོ་ཏེ་ནེ་ཁོང་རྗེ་བཙུན་མི་ལ་གསུངས་ཀྱག། འོ་ད་དེ་གཉིས་ངའི་སྙིང་ཚིམ་ཅེས་དང་དེ་ན་ཙོགས་ཅིག་ད་ཅིག་ཁོང་ལ་བདེན་ཤག་བདེན་པ་བདར་བའི་ཆེད་དུ་འོ་ཁོང་གཉིས་ཀ་ད་བོ་ར་མཛད་ཞུས་ཀྱག། ཏེ་བོ་ར་མཛད་ཞུས་པ་སང་ཨ་ཁུ་དང་ཨ་ནེ་གཉིས་ཏེ་གང་ལྟར་ལུས་སོང་ཁན་ཅིག་འདུག། ཏེ་མ་ནེ་ད་གང་ལྟར་ཚང་མ་ཤི་སོང་ཁན་ཅིག་འདུག། ཏེ་ནེ་ཁོང་ནེ་ད་ དམ་ཅན་ཆོས་སྐྱོང་སྲུང་མ་རྣམས་ལ་དེ་ནས་གཏང་རག་གི་ཚོགས་དང་གཏོར་མ་དེ་ཀུན་ཕུལ་ཏེ་དེ་ནས་མཚམས་གྲོལ། དེ་ནས་འོ་ད་དེ་མཚམས་གྲོལ་ཏེ་ད་དག་ས་དེ་མཚམས་བཞུགས་སའི་དེ་སྒྲུབ་ཁང་དེ་ད་ལྟའང་དེ་པོ་དེ་ཁུ་ལུང་ཟེར་ས་ལུང་པ་དེ་ན་ད་ལྟའང་དག་སང་དེ་ནས་སྒྲུབ་ཁང་ཤུལ་དེ་དག་སང་ཡོད་ཅེས་འདུག། འོ་དེ་ནས་ད་དེ་ཟ་ནས་ཡུལ་ལ་ད་གང་ལྟར་རྟགས་མཐུའི་རྟགས་དེ་ག་ཟུག་ཞིག་བྱུང་ཀྱག་ཟེར་ན། ད་ཨ་ཁུ་བུ་མང་པོ་ཡོད་དོ། དེ་ནང་ད་བུ་ཆེ་ཡ་དེ་བག་མ་བླངས་ས་ཀྱི་འདུག། དེ་སོང་པ་སང་བག་སྟོན་བཅོ་ཡ་འདུག། ཨ་ཁུ་ནང་བག་སྟོན་བཅོ་ཡ་ཡོད་པ་སང་དེ་ནས་ཨ་ཁུ་བུ་ཀུན་དང་དེ་ནས་དེ་མནའ་མ་དེ་ན་ཙོགས་ལ་དེ་ནས་ད་ཁོང་ཨ་མ་ཕྲུ་གུ་ན་སྡུག་པོ་བཏང་ག་ནས་མི་ཟླ་30་སོང་བ་དེ་ན་འཛོམས་ཏེ་ཅི་འདུག། དེ་ཟ་ནས་དེ་ནས་མགྲོན་པོ་གཞན་ད་ཡུལ་གཞན་མ་འོང་ནས་མགྲོན་པོ་དང་དེ་ན་ཙོགས་ལ་ད་ཁོང་མ་བུ་གསུམ་མ་དེ་ནས་ད་ཐད་ཀ་ནས་མི་འོན་ད་ལམ་ནས་འོང་ཡི་སྐྱིལ་ཡིན་ཅི་འདུག། དེ་ཟ་ནས་ད་མི་འོང་ནས་ཟེར་རྗེས་ལ་བདག་པོ་མ་ཡིན་པ་ཞིག་བདག་པོ་གྱུར། བདག་པོ་ཁོ་རང་སྒོ་ཁྱི་ཚོ་བཏོན་ཏེ་བཏང་ཁན་ཨི་ན་ཁོ་ཨ་ནི་གཙོས་པའི་ཨི་ཀུན་ལ་ཐོས་པ་དགའ་ཟེར་ཅི་ལོ། མཐུ་ཞིག་མ་འོང་ན་དཀོན་མཆོག་གསུམ་གྱི་མཐུ་ཞིག་ད་འོང་ཞིག་པ་ཟེར་ཚུགས། ད་དེ་ཚོ་ཟེར་རིན་ཅི་ཡོང་ཚུགས། དེ་ནས་ད་གང་ལྟར་ཁོང་སླེབས་ཡིན་ཅི་ད་དེ་ནང་ང་མ་སླེབས། ནང་ང་སླེབས་ཀྱི་མ་དེ་ཚོ་ཞིག་ག་དེ་ནས་ཨ་ཁུ་དང་ཨ་ནེ་གཉིས་ཀ་ནང་དེ་ཅི་ཟེར་གྲ་འབབ་ཅི་ཅི་ཟེར་ཕེབས། ད་མི་མགྲོན་པོ་ཀུན་ལ་ཅི་ཅི་བཏང་ཆེན། ད་ཁར་ཇི་ཅི་ཅི་བཏང་ཆེན་ད་དེ་ཀུན་གྲབས་ཅོ་ཅི་ཟེར་ཕེབས་ཕི་ལོག་སླེབས་ཏེ་ཅི་འདུག། དེ་ནས་དེ་ཟ་ནས་ད་སྔོན་ལ་ཁོང་ནི་གཡོག་མོ་ཡིན་མཁན་ཅིག། ད་ཁོང་ནི་སྔོན་ལ་ཕྱུག་པོ་ཡིན་ཟ་ནས་ཁོང་ནི་གཡོག་མོ་ཞིག་ཅི་འདུག། འོ་ད་སྟིང་ནས་ད་ཨ་ཁུ་ཨ་ནེ་གཡོག་མོ་བཅོས་ཏེ་འདུག་མཁན་དེ་ཟུག་ཞིག་གཡོག་མོ་ཞིག་ཅི་འདུག། དེ་ནས་གཡོག་མོ་དེ་ཆུ་ལེན་ན་སོང་མཁན་ཅིག་འདུག་ཕི་ལོག། ཆུ་ལེན་ན་ཆ་ཟ་ནས་དེ་ནས་ད་ཨ་ཁུ་ཨ་ནེ་ཁང་པའི་ཡོག་ག་དེ་ར་བ་ཙོགས། ད་དེ་ཅི་འདུག་ད་བ་ལང་མ་ལང་བོར་ས། འོ་དེ་ཚོ་ཁོ་ར་བ་ཞིག་ཅི་འདུག། ད་དེ་རྟ་མང་པོ་བཏགས་ཏེ་ཅི་འདུག་པ་ཡོད་ཅེས་པོ། ཡིན་ན་ཡང་དེ་གཡོག་མོ་དེ་ཚོས་ཅི་མཐོང་ཀྱག་ཟེར་ན། སྡིག་པ་ར་ཙ་དང་དོམ་དང་སྦྲུལ་དང་སྦལ་ལྕོང་སོགས་ད་དེ་ཚོ་གི་སེམས་ཅན་འཇིགས་སུ་རུང་བ་དེ་ཚོ་རྐྱང་རྐྱང་མཐོང་ཅེས་མ་ནི་ད་མ་མཐོང་མཁན་ཅི་འདུག། དེ་ནས་སྡིག་པ་ར་ཙ་དེ་ནི་ད་ཁོ་རང་དེ་ར་རྒྱ་ཆུ་ཏོ་དེ་ཁ་སྒོ་ནས་ར་དེ་ར་གཉིས་ཀའི་ཅི་ལོ། སྡིག་པ་ར་ཙ་ད་དེ་ཆུན་མ་ཡིན་པ་པོ་གཡག་ཙོགས་ཆེན་མོ། སྡིག་པ་ར་ཙ་ཆེན་མོ་ད་འབྲུ་ལེན་ན་ཆེན་མོ། དེ་ཚོ་ཆེན་མོ་རྐྱང་རྐྱང་ཅི་ད་དེ་ནི་ཁོང་སྡིག་པ་ར་ཙ་ཟེར་ཅི་ལོ་ར་གཉིས་ཀའི་བར་ལ་ཀ་བ་དེ་བཅུག་སྟེ་དེ་ནི་མ་འཐེན་མཁན་དེ་ཚོ་ཞིག་མཐོང་། དེ་ཚོ་ཞིག་མཐོང་ཀྱག་གཡོག་མོ་དེ་ཟེར། དེ་ཚོ་མཐོང་བ་ཅིག་དེ་ནི་གཡོག་མོ་ཕི་ལོག་ཤོར་ཏེ་སོང་ཀྱག། དེ་ནས་ཤོར་ཏེ་ཆ་ཅིག་ད་ངོ་མ་ཁོ་རང་དེ་རྟ་མང་པོ་བཏགས་ས་རྒྱག་པ། ད་རྟ་མང་པོ་བཏགས་ཏེ་འགྲོ་སོང་། རྟ་དེ་ད་རྟ་ཕོ་དང་རྟ་མོ་ཀུན་ཚང་མ་མཉམ་པོ་བཏགས་ས་ཅི་ད། དེ་སོང་པ་སང་ད་རྟ་ཕོ་ཟེར་རྟ་མོ་ཨ། འོ་རྟ་མོ་ཨ་འཛེགས། དེ་ནས་དེ་འཛེགས་པ་སང་གཞན་རྟ་མང་པོ་བཏགས་ས་ཡོད་མཁན་དེ་ཀུན་འདྲོགས། དེ་ཀུན་འདྲོགས་པ་སང་དེ་ནས། རྟ་མོ་ཟེར་རྟ་ཕོ་དེ་ཡ་ཁྲ་རྒྱབ། ཁྲ་རྒྱབ་པ་སང་དེ་ཁྲ་དེ་ཀ་བ་ཕོག། དེ་ཁྲ་དེ་ཀ་བ་ཕོག་པ་ཀ་བ་འགྱེལ། ཀ་བ་འགྱེལ་བ་དེ་ནི་ཁྱིམ་ཁང་པ་རྡིབ། ཁང་པ་རྡིབ་པ་སང་དེ་ན་མི་ཡོད་མཁན་ཚང་མ་ཤི། འོ་ད་དེ་ན་མི་ད་ཅི་ཟེར་ཙོགས་གང་ལྟར་ཨ་ཁུ་ཨ་ནེ་ཟེར་བུ་ཚང་མ་དང་། དེ་ནི་དེ་ཟེར་མནའ་མ་དེ་ནི་ད་ཁོང་ན་སྡུག་པོ་བཏང་མཁན་ནི་མི་ཟླ་35་བ་ཅི་འདུག་དེ་ཁང་པའི་ནང་ཚང་མ་དེ་ཁང་པའི་ནང་ཤི་སོང་ཀྱག། དེ་སོང་པ་སང་ད་ནི་ཅི་དེ་ན་ས་ཚུད་པའི་དེ་ནི་ཅི་ཁང་པ་ཚང་མ་རོ་སེ་གང་སྟེ་དེ་ནི་ཕི་ལོག་ནི་ཅི་ངུར་མང་ཀུར་མང་བཏང་ཚུགས། དེ་ནི་ཕི་ལོག་ངུར་མང་ཀུར་མང་བཏང་དེ་ཚོ་ཨ་ཁུ་ཁང་པ་མ་ཐལ་བ་ཐལ་འཚུབ་ཆུ་རེ་སོང་མཁན་པོ། དེ་ནི་ཁོང་རྗེ་བཙུན་མི་ལ་ཁོང་སྲིང་མོ་པེ་ཏ་མགོན་སྐྱིད་ཟེར་དེ་ཀྱ་པེ་ཏ་མགོན་སྐྱིད་ཁོང་མཐོང་། དེ་མཐོང་བ་ཅིག་མོ་ནི་མགྱོགས་པ་ལའུ་ལའུ་སོང་སྟེ་ཨ་མ་ས་སོང་སྟེ་ཨ་མ་ཨ་མ་ཨ་ཁུའི་དེ་ཁང་པ་ནི་རྡིབ་སྟེ་དེ་ནི་མི་མང་པོ་ཤི་འདུག་ཟེར་ཏེ་ཨ་མ་བཤད་ཀྱག། དེ་ཨ་མ་བཤད་ཅིག་ཨ་མ་མ་ནི་ཡིད་མ་ཆེས་ཀྱག། ཡིད་དང་མ་ཆེས་ཡིན་ན་ཡང་ ཅིག་སེམས་མ་ཧྲན་ཏེ་ཐད་ཐད་དེ་མ་ནི་ལྟ་སོང་ཀྱག། ད་ཆ་ཅིག་དེ་ནི་ཅིག་ཨ་ཁུའི་ཁང་པ་ནི་ཚ་ཚུབ་ཐབ་ཚུབ་ཆུ་རེ་ཞིག་དེ་མེད་ཀྱག། དེ་ནི་ལུང་པའི་ནང་ནི་ཅིག་ལོ་ངུ་ཅེས་སི་ཀུ་ཅོ་མ་ནི་ཚོར་མེད་ཀྱག། ངུར་མང་ཀུར་མང་བཏང་ཀྱག། དེ་སོང་པ་སང་དེ་ནི་ཨ་མ་ཧ་ལས་ཏེ་མ་ནི་ཐད་དེ། དེ་ནི་ཅི་ད་ཨ་མའི་དེ་ཟ་ནི་བེར་ཁ་རིང་མོ་ཞིག་གི་མགོ་གོས་ལག་རྙིང་པ་ཆད་པོ་ཞིག་གྱོན་ཏེ་དེ་ནི་མ་ནི་ལག་པ་ནི་གཡུགས་ཏེ་ཁོ་རང་ནི་ཁང་པའི་སྒོ་ད་སྐད་ཆེན་མོ་བཏོན་ཏེ་ཟེར་ར་ཚུགས། གསོལ་ལོ་མཆོད་ཅིག། ལྷ་བླ་མ་དཀོན་མཆོག་གསུམ། ད་ཁྱེད་ཅག་ཡུལ་མི་ཁྱིམ་མཚེས་ཀུན། ཉོན་ནས། ཡབ་མི་ལ་ཤེས་རབ་རྒྱལ་མཚན་ལ་ད་བུ་སྐྱེས་ཏེ་འདུག་ག་མི་འདུག་ལྟོས། བུ་སྐྱེས་ཏེ་ཨེ་འདུག་ཟེར་ཚུགས། ང་མྱང་ཚ་དཀར་རྒྱན་ནས་དེ་ནི་གོས་ཧྲུལ་པོ་གོས་རྙིང་པ་ཆད་པོ་རྐྱང་རྐྱང་གོན། འོ་དེ་ནི་ཁར་ཇི་ཡིན་ན་མ་ནི་ཁར་ཇི་ངན་པ་རྐྱང་རྐྱང་ཟོས་ཏེ་དེ་ནི་ངའི་བུ་བ་རྒྱགས་རིགས་ཏེ་མཐུ་སྦྱང་ལམ་བཅུག་པ་སང་ད་མཐུ་སྦྱང་ཅེས་ཏེ། ངས་ཁྱེད་ཅག་ཨ་ཁུ་ཨ་ནེ་གཉིས་ཀའི་ན་ནིང་སྔ་ལ་ང་ཞ་དེ་ནི་མང་དྲགས་ན་དམག་དྲོངས། དེ་ནི་ཉུང་ན་མཐུ་གཏོང་ཟེར་རག་པ་ད་མ་ནི་མང་དྲགས་ཏེ་དམག་བཏང་སང་ཅི་ལོ་ཨ་ཟུག་ད་ཉུང་དྲགས་ཏེ་མཐུ་བཏང་པ་སང་མང་བས་མང་དྲགས་ཏེ་དེ་ནི་དམག་བཏང་ཅེས་སང་ལྷག་པ་ཞིག་མ་ནི་ད་ནང་བྱུང་དོ་ཟེར་ཏེ། ཀུ་ཅོ་ཀུ་ལིང་ཏ་རེ་གང་ལྟར་ད་དེ་ཚོ་གི་ཡུལ་མི་ཁྱིམ་མཚེས་ཚང་མ་འོ་ས་དེ་ཚོ་ཨ་མས་ཟེར་ར་ཚུགས། སྟེང་གི་མི་ལ་ལྟོས། འོག་གི་ཕྱུགས་ལ་ལྟོས། བར་གྱི་ནོར་ལ་ལྟོས། དེ་ནས་སྤྱིར་བཏང་ནས་མི་མ་ཤི་ཚེ་རིང་ལུས་ན་ད་བུ་སྟན་ཁ་ནས་ལྟད་མོ་ཟུག་མཐོང་ཅེས་སི་དུས་སང་བྱུང་ཟེར་ཏེ་དེ་ནས་མ་ནི་ཅི་འོ་དེ་ཁོང་ཡང་མྱང་ཚ་དཀར་རྒྱན་ཁོང་ཡུམ་ཨ་ཟུག་གི་མ་ཡུམ་མེ། ད་ལན་སང་མ་ནི་སྐྱིད་ད་ཞིག་ད་ལན་སང་ཉམས་དགའ་བ་ཞིག་མ་ནི་མ་ཡོང་ལྟོས་སང་ཟེར་ཚུགས། ད་དེ་ཚོ་ད་ཟེར་མཁན་དེ་བོ་ད་གང་ལྟར་ཡུལ་མི་ཁྱིམ་མཚེས་ཚང་མས་ཚོར་མཁན་ཡིན་གྱི་འདུག་ཨ། ཚང་མས་ཚོར་བ་སང་དེ་ནི་མི་ཀུན་ད་ཚང་མས་ད་མོ་བདེན་བདེན་མོ་བདེན་ཟེར་ཚུགས། ད་ཁ་ཅིག་གིས་ད་བདེན་ད་བདེན་དེ་ཡིན་ན་ཡང་ད་ནི་ཁོང་ནི་ཅོ་ཅེས་པོ་མང་སྟེ་ཧྲན་ཏེ་ཞིག་ཅོས་ཟེར་ཚུགས། མང་དང་ཐལ་ཏེ་ཅོས་ཟེར་ཚུགས། ཡིད་དུ་མང་དང་ཐལ་ཟེར་ཚུགས། དེ་ཟེར་ཚུགས་ཁ་ཅིག་གིས། ཨ་དེ་ད་མྱང་ཚ་དཀར་རྒྱན་རྗེ་བཙུན་མི་ལ་རས་པའི་ཡུམ་མི་ད། ད་ཁོང་ཅི་ལོ། དེ་མི་ཟླ་35ཤི་ཟེར་རྒྱག་པ་དེ་ཀུན་ནས་ད་ནང་མི་ཀུན་ཚང་མ་འཛོམས་ཏེ་ད་གྲབས་བྱས་ཚུགས། ད་ནང་མོ་ཟེར། མོ་སོག་པོ་ང་ད་མོ་སོག་པོ་བཅོས། ད་ནང་ཁོང་མ་ནི་བསད་དེ་གསོན་པོ་ཁོ་རང་སྙིང་ང་ད་བཏོན་ནས་ཟ་ཚུགས། དེ་ཡང་རྒན་པ་ཁ་ཅིག་གིས་ད་མོ་བསད་དེ་ཅང་ཕན་ཅེས་མེད་ཀྱག། དེ་མོ་ཟེར་བུ་ཐོས་པ་ག་དེ་མ་བསད་ན་མོ་ཡང་ང་ད་རྟིང་མ་ནས་ཁའི་གནོད་པ་རྒྱལ་ཅེས་ཟེར་ནོག། དེ་སོང་པ་སང་གོ་མ་ང་ད་འོ་མོའི་བུ་དེ་བུ་ཐོས་པ་ག་ཁོ་བཙལ་ཏེ་གསོད། འོ་དེ་ནས་དེའི་སྟེང་ནས་མོ་རང་བསད་ཅེས་ལས་སླ་མོ་ཡིན་ན་ཟེར་ཚུགས། དེ་ཚང་མ་འོ་ཟོ་ཟེར་ཁ་འཆམ་ཀྱག། ཡིན་ནའང་ད་ཨ་ཁུ་ཟེར། ད་ང་ཅང་བུ་ཤི་རྒྱུ་ནི་ཅང་མེད། བུ་མོ་ཤི་རྒྱུ་ནི་ཅང་མེད། ཚང་མ་ཤི་ཚར་ཁང་པའི་ཡོག་ག། ད་ང་རང་ནི་ཅང་ཤི་ན་ཅང་གང་ལྟོ་ཅེས་མེད་རག་ཟེར་ཏེ་མ་ན་ཨ་མ་སོ་ད་རྗེ་བཙུན་མི་ལ་རས་པ་ཨ་མ་དེ་ས་ལ་ཆ་ཅི་ད། དེ་ཆ་ཅི་དེ་ནི་ཡུལ་མི་གཞན་འོང་ནས་བཟུང་སྟེ་ད་དང་པོ་གོ་མ་ཁྱོད་རང་དེ་ནི་ཁ་ཉན་ཏེ་ང་ཞེ་ཁོང་སྡུག་པོ་བཏང་སྡུག་པོ། དེ་ནས་བཏང་པ་སང་ད་ང་ད་ཡང་གཟུགས་ནོར་པ་སླེབས་ཏེ་ནོག། ད་ཡང་ཁྱོད་ཡང་འུ་ཚོ་བུ་མ་ཁོའི་བུ་དེ་མ་བསད་ད་ང་ལ་ཨ་མ་དེ་བསད་ན་དེ་ནི་ཁྱོད་རང་ང་དང་ཚང་མ་སོན་ཏེ་ལུས་ཤེས་མ་ནོག་ཟེར་ཚུགས། དེ་སོང་པ་སང་དེ་ནི་དེ་ཚོ་ཟེར་ཅིག་དེ་ནི་ཨ་ཁུ་ད་གང་ལྟར་ཅང་བཅོས་རྒྱུ་མ་ཐོབ་ཀྱག། དེ་ནི་ཨ་ ཨ་ཁུ་ཟེར་ཏེ་ནེ་རྗེ་བཙུན་མི་ལ་རས་པའི་ཨ་མ་སད་མ་ཐུབ་ཀྱག། སད་མ་ཐུབ་པ་ལུས་པ་སང་ཏེ་ནེ་ད་ཡུལ་མི་གུན་ནི་ད་རྗེ་བཙུན་མི་ལ་རས་པ་སད་ཅེས་ལ་ད་སད་ཁན་ནི་མི་ཏང་ཅེས་ཅོ་ཅེས་དོ། ཏེ་ནེ་ཏེ་གུན་ད་ཏེ་ཟ་ནེ་ད་རྗེ་བཙུན་མི་ལ་རས་པའི་ཨ་ཞང་ཁོང་ཏེ་ནེ་རྗེ་བཙུན་མི་ལ་རས་པའི་ཨ་མ་ས་སླེབས་ཏེ་ཏེ་ནེ་ད་ཁྱོ་རང་ད་ཏེ་ཀྱེ་ལོ་ཀུ་ཅོ་ཀུ་ལིང་ལྟར་ཟེར་བ་ད་ཡུལ་མི་གུན་ནི་ཁྱོ་རང་ཨ་མ་བུ་ཚ་གཉིས་ཀ་སད་ཅེས་འདུག། ད་ཁྱོ་རང་ངོ་ནི་ད་ནུས་པ་ཅི་ཡོད། ཁྱོ་རང་ངོ་ནི་ད་ཅང་ཅོ་ཅེས་སི་ནུས་པ་མེད་ཀྱག། མཐུ་བཏང་སོང་འགྲིག་པ་ཡིན་ནའང་ཁྱོ་རང་ཁང་པའི་ཁ་ཐོག་སོང་སྟེ་ཀུ་ཅོ་ཀུ་ལིང་ལྟར་ཟེར་དགོས་ཤེས་ཅི་རག་ཟེར་ཏེ། འོ་གང་ལྟར་ད་ཁ་སྐྱེས་ཁན་ཅི་འདུག། ཨ་ཞང་ཨ་ཟུག་ག་ཅི་ནོ་རྗེ་བཙུན་མི་ལ་རས་པའི་ཨ་མ། ཁ་སྐྱེས་པ་སང་ཏེ་ནེ་ད་ཏེ་ཚོའི་ཁ་མང་པོ་སྐྱེས་ཏེ་ཏེ་ཚོ་འབར་ཁན་ཅིག་འདུག། འབར་བ་སང་ཏེ་ནེ་ཨ་མས་ད་ཨ་ཞང་ཟེར་ཁན་ཅིག་ད་ཁྱོ་རང་སྡུག་པོ་མ་མཐོང་པ་ཡིན་ན་ད་ཁྱོ་རང་སྡུག་པོ་མ་མཐོང་པ་སང་ད་ཅང་ཚོར་ཅེས་མེད་ཀྱག། ད་ཏེ་ཙམ་ཞིག་ད་ངས་ཧ་གོ་བ་ཡིན་ན་ཡང་ད་ང་ཞའི་ནོར་ཚང་མ་འཕྲོག། ཏེའི་ཁ་ང་ཞ་སྡུག་པོ་ཟུག་ཧྲམ་སྟེ་བཏང་། ད་ཏེ་ཟུག་སྡུག་པོ་བཏང་པ་སང་ང་ཞའི་བཟོད་ཐུབ་ཅེས་ངོ་མ་ཁག་པོ་རག་ཟེར་ཏེ་ཏེ་ནེ་མ་ཅི་ཨ་མ་ངུ་ཡིན་ཅེ་འབད་ཁན་ནི་ཅིག་ད། ཏེ་ནེ་ཏེ་སོང་པ་སང་ཏེ་ནེ་ཨ་ཟུག་ཨ་ཞང་ད་ཁྱོ་རང་བདེན་ཁྱོ་རང་བདེན་ད་མ་ངུ། ད་ཁྱོ་རང་སད་ཁན་སླེབས་ཅེས་འདུག། ཏེ་སོང་པ་སང་ཁྱོ་རང་མགོ་གུན་དམ་པོ་བཅུག་སྟེ་འདུག་ཟེར་ཤག། འོ་ད་ཡིས་སྟིང་ནེ་ཐོ་རེ་ཡང་སྟིང་ནེ་ཞུ། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ད་བསྔོ་བ། འོ་ཏེ་ནེ་ང་དང་རྗེ་བཙུན་མི་ལ་རས་པའི་རྣམ་ཐར་བཤད་ཅེས་དང་ཉན་ཅེས་འདིའི་དགེ་བའི་རྩ་བ། ཏེ་སེ་ཏེ་ནེ་ང་དང་སེམས་ཅན་ཐམས་ཅད་དེ་ཕི་ཡ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། འོ་བསྔོ་བར་བགྱིའོ་བསམ་སྟེ་འོ་ཟེར་ཐུགས་བསམ་སལ་ཏེ་ཏེ་ནེ་བསྔོ་བ་མཛད་རོགས་ཅེས། བཀའ་དྲིན་ཆེ།